အားလုံးမင်္ဂလာပါဒီနေ့ကျွန်တော်တို့မှာဒါ with ဒါ when to find iron ပေါ့နော်ဒီပါမလိုက်တဲ့ပြဿနာလေးကိုကျွန်တော်ဒါပြပြနေတဲ့အတွေ့အကြုံလေးနော်အားလုံးမြင်တော့ရအောင်ကျွန်တော်လိုက်လွှင့်ပြီးတော့ကျွန်တော်မျှဝေပေးလိုက်မယ်နော်မင်္ဂလာပါဒီနေ့ကနော်ဒီပါမလိုက်တဲ့ဆိုင်ငယ်လေးပေါ့နော်ဒါ with ဒါ when to find iron ပေါ့နော်ဒီပါဆွဲလို့မလိုက်ဘူးဒီပဲဆိုရင်လေးပဲအဲ့ဝါတဲ့ပြဿနာလေးကိုကျွန်တော်တို့ဒါပြပြနေတာအတွေ့အကြုံလေးတွေကျွန်တော်မျှဝေပေးသွားမယ်နော်မင်္ဂလာပါမင်္ဂလာလေးလေးခေးမှာနော်ဒါကျွန်တော်ပြပြနေတဲ့အတွေ့အကြုံလေးတွေအားလုံးမြင်သွားရအောင်နော်ဒီဆိုင်ကဒါ weight when to find iron ပေါ့နော်ဒီလေးပါမလိုက်ဘူးလေးပါအဲ့တဲ့ပြဿနာလေးတွေအခုဒါကျွန်တော်တို့နော်ဒါတော့တင်လန်းတာနဲ့တို့ပြကျွန်တော်တို့ဒါစစ်စီပြီးတော့ဒါပြပြမယ်နော်လက်ရှိလေးလာရနော်ဝါသနာရှင်လည်းမြင်သွားရအောင်နော်ဒါဆိုရင်ကျွန်တော်ဆက်နှိုးတော့မယ်နော်ဒီကဒါလေးပါအဆဆိုးရဲ့အချိန်မှဆိုလေးပါမအိပ်ဘူးနော်ဘေးထံမှာကျွန်တော်တို့လေးပါဝတ်မယ်လို့ဆိုတာလေးပါမလိုက်ဘူးဆိုတာဒါကျွန်တော်ဆွဲပြပေးသွားမယ်နော်ဒီမြန်လည်းမြင်ရောလေးပါမလိုက်ဘူးလေးပါအဆုံးဆွဲတဲ့အချိန်မှာဟို RPM များတဲ့အချိန်မှာဆိုရင်ကားကြော်တဲ့အချိန်ဆိုရင်ဒါ NL ရှိတယ်နော်လေးပါအေးအေးဟောလားနော်ဟောကျွန်တော်ဒါစစ်စီပြီးတော့ဒါပြုပြင်တော့ပြရမှာနော်အားလုံးသူကြောင့်ရရအောင်တို့တွေဒါဆိုအရင်ဆုံးတို့တွေဥဒ္ဒါဆက်စုပြင်မှာနော်တို့ဒါကာပါချက်ဖြောက်လာမှာနော်ဒီရှိတဲ့ကာပါချက်ဖြောက်မှာကာပါဖြောက်မှာနော်ဒီနေ့ဒါသင်္နန်းသားနဲ့နော်ဒါဆိုရင်ဒါကျွန်တော်ဒါတော့ချက်ပြလိုက်မယ်နော်ဒီပါအဆမလို့ဒီပါမအိပ်ဘူးနော်ကဲဒါဆိုရင်ကျွန်တော်တို့ကာမရာဖြတ်မှာဟုတ်ပြီဖြတ်မှာနော်ကာမရာဖြတ်မှာဒါဆိုရင်ကာမရာချက်ဖြတ်လိုက်မယ်နော်ကျွန်တော်တို့သွေးကြုံလေးရတော့ရအောင်နော်ဒီပါလေးမလိုက်ဘူးနော်အပြင်များတဲ့ချိန်မှာအကားကြော်တဲ့ချိန်ဆိုဒါ end လေးရှိတယ်ပေါ့နော်ဒါဆိုရင်ကျွန်တော်ကောင်းပါချက်ဖြောက်လိုက်မယ်နော်ရလားစင်ပြီတော့ဖြောက်လိုက်နော်ကားကြော်လိုက်ချင်တော့အန်တရယ်ရှိတယ်ပေါ့နော်လေးပါသူအေးဝါနော်အဲ့ဒါလေးတွေကျွန်တော်တို့ဒါညှဝေပြီးတော့ရမယ်နော်ဒီနေ့ကျွန်တော်တို့ဒါတင်းနန်းနားနဲ့ကျွန်တော်ဝင်နေနော်ဆက်ဆံဖြောက်မယ်နော်ဆက်ဆံရင်ကောင်းပါဖြောက်လိုက်โอเคอ่ะโอเคเสร็จแล้วเนาะตัวกาก็ทุบเผาะแล้วเนาะไม่สิเนี่ยကျလေးဒီကံကြည့်ပြပါနော်ကျွန်တော်ဒါကပဲချက်ဖြောက်လာမယ်နော်လေပါမလိုက်တော့ဟာမကောက်မိလားအမနော်ဒါအသွေးကြုံလေးတွေလည်းရတော့ရအောင်နော်ဟိုကဘာချက်ပြောက်လာမနော်မဆွေများနော်ကဘာချက်ပြောက်လာရောက်ပါမယ်ကဒီစာလေးဒါပြပြင်ပေးရမှာဖြစ်ပါတယ်နော်ဒီစာပြပြင်ပေးရမယ်စာပြည့်လို့ဒီစာပြေးရမယ်နော်
买的票嘛喏。我刚叫了车，就按着来洗的嘛喏。阿边面往里吧，哎哎，我不等来领你嘛喏。对不对？把试试不进嘛喏，嘛这边那那这头喏，都整理一下喏，下边的里边呢，没水泥泥的多喏，票不那个吧？搞票了。搞不了，我屋里建了新，新个建过嘛。就为了杀土鳖的颜色设计嘛，喏。走路打西边嘞。安静了，那都那都叫你爷爷呢，阿乐，开吧。我得好钱票嘛，喏，票，收一嘛。得票不？嗯，必须的，票，那么，那么，那么，嗯，收个票。搞到了，票币那边呢？那顺着路里，是不是单机嘛呢？你顺着路打出租机嘛呢？我阿边米阿拉车嘛是呢，你把阿们拉有片的呢？阿边米阿拉车嘛的，你把阿们拉有片的路吧。我是不要熬不单了嘛呢？对。ก็เลยพิชาไปด้วยสวยเท่าไรแล้วเตะไปนะเตะสวยพิชาไปอันยังพิชาละอันยังพิชาอยู่เลยมองเลยก็เลยพิชาเลยอืมแล้วเตะไปสวยเท่านะเข้ามาเลยแต่ก็เร็วช่วยเท่าไม่ยากมันเลยพอได้ไม่ยากหมดพิชเท่าไรเลยพอเราเท่ารู้ไม่ยากเลยเลยเจ๋งเลยชี้เลยเจ๋งเสร็จมาแล้วนี่อะไรเนี่ยมั้งเออสิบแปดชั่วตายจริงไหมนะอารมณ์สิสิบีอ่ะเนาะเราอย่าฟังไปนะส่วนเท่าไหร่เราสิบแปดอ่ะสิสิบีนะลิซี่ปิดแล้วเนาะลิซี่ปิดแล้วเนาะสีเปล่าลิซี่ปิดแล้วเราต้องเปลี่ยนเทปละนี่นี่เราจะเปลี่ยนเทปเราจะเทปเนาะจะเปลี่ยนนะวิ่งมาละเราเลยนี่ก็เร็วพี่วิเทศเลยก็เร็วอย่างพี่แหละอ่าได้โอ้ยไม่ละใช่
ရတယ်ဒါဆိုရင်ကျွန်တော်ဟိုဒါဆက်ထိုးပြီးတော့စစ်မနော်မကြိုးကောင်းဆက်ထားမကြိုးကောင်းထောက်လာဆက်ထိုးကြည့်မနော်ほんまさ。通ば。通れさ通れ。なとは。とくめな。うん。な。そう。ほんま中にね。な、うん、うん、いいね。ね、便利だもんな。ほい。โอเคนะเออมันน่ะปีนี่ล่ะเออก็คนน่ะมีซาไปแล้วนี่น่ะเปลี่ยนเลยน่ะเปลี่ยนประมาณจ้ะอืมอยู่ก็จะตรงไหนไปพอป่ะเออฟูฟ่าตรงนี้อ่ะเออเข้าไปแล้วถ้าสมมุติเราพี่จะก็แค่จิ๊ดๆแหละมะเนาะบาละชื่อดิบ่าวไม่ชื่ออยู่เนาะเออแล้วก็ตัวเปลี่ยนถ่ามาตัวที่จะก้มเนี่ยจริงเนาะตัวซวยจริงมั้ยตัวมุโดลวยมั้ยเนาะมุโดลวยแล้วตัวเราหมูจริงมั้ยเนาะตัวหมูจริงมั้ยเนาะเดี๋ยวเสร็จเออพี่เค้าน้องจิ๋มนะช่วยนะตัวนี้ก็ซวยจิ๋มนะโนเซ่ตรงนี้มันตรงนี้ก็ซวยจิ๋มนะพี่ดีขึ้นแล้วเนาะพี่ดีขึ้นแล้วจ้ะมั้ยเนาะพี่ดีขึ้นแล้วเลยตัวเปียดอ่ะป่ะเนาะตัวเปียดหน่อยนะตัวเปียดเลยป่ะเนาะพี่ดีขึ้นแล้วจ้ะมั้ยเนาะตัวนี้ก็อซงซวยจิ๋มนะဒီစင်သာဒါဒီဂရီတွေမမှန်ဘူးဖြစ်နေတယ်နော်ဒီစင်သာဒါဒီဂရီတွေမမှန်ဘူးနော်ဒီပါအဆုံးဝတ်အောင်နော်တရားရှင်းတော့မဆုံးပြန်တော့မမှန်ဘူးနော်ဆက်လို့မမှန်ဘူးနော်အဲဒါအာဒီယန်တော့လောက်မတက်ဘူးမမှန်ဒီစင်သာဒီစင်သာတော့လောက်နော်ဒီစင်သာတော်တော်ဖြစ်တယ်ပဲဒီစင်သာကဒီပါအဆုံးခွဲကားကြရင်ကြောက်တယ်နော်အဲစင်သာကြောက်တယ်အဲကြောင့်ဘူးလီဘာအဆုံးလို့ရင်းဆိုင်တယ်ဒါမပို့ယူဖြစ်နေတော့သူတို့ဥဒါပြည့်ချက်တွေ့ပြီနော်ဒီမှာနေမှာနော်ဒီပြီးစင်စာနော်မဆူမြန်နော်တော်လီကပြန်ဆွဲပြန်နော်မှန်ရောတော်လို့ဘောနော်ဒါဆိုသူတို့ဥဒါဒီပြီးစင်စာတစ်လုံးသူတို့မြင်ပါပြီနော်ဒီပြီးစင်စာဒီမှာနော်ဒါဆိုသူတို့ပြန်ထွက်လိုက်မှာနော်ဒီပြီးစင်စာတစ်လုံးသူတို့ရေဒါပြန်ချင်းကြည့်မှာနော်သူပြန်ထွက်လိုက်မှာเออตัวเสื้อเสื้อเปลี่ยนเท่าไหร่ถ้าสมมุติเราทีวีสัญญาณตะลงทีวีสัญญาณตัวเราเป็ดอ่ะวะเนาะเราที่เหลือแล้วหาเลยเราทีวีสัญญาณเป็ดอ่ะดิเนาะตัวนี้ว่าอสงซวยอ่ะဒီကအဲ့ဒါဒီကတည်းကခံရနော်ကိုစားပြီးပြေးကြရနော်ဘယ်လိုခုံမုံမဆိုရင်ကိုတိုက်ကုန်းကြမလို့ဘူးပေါ့နော်အားလုံးလည်းဒါလိုက်လုပ်လို့ရပါနော်ဒါဒါဘလောက်မကုန်ပါဘူးနော်ဒီပြင်သာကြောက်ပါလေဒါဆိုရင်ပန်ကီချက်ပေးပလားပန်ကီနဲ့ချက်ဖြောက်လိုက်မလားဒီပြင်သာတော့ကြောက်ပါဒီပြီးစင်စာအမြဲဖြစ်တယ်ဘာကောင်းလဲမလို့စပယ်ဒီတိတ်တယ်
นี่เราเนาะไม่สวยเนี่ยเราต้องตุ้ยจ่องเลยยาตัวยาเนาะจังถ้าเราเนี่ยตุ้ยจ่องมาเต็นเนอร์เราเลยเต็นจานยีนะบ่เนาะติวิซินะตรอเป็ดเลยว่ะดูเว้ยว่าอ่ะนะตะซี้แล้วติวิซินะ2ซี้แล้วติวิซินะอีกว่ะนะติวิซินะเป็ดแล้วจอดกูสั่นแล้วกูจิมายามะเนาะเอ๊ะสั่นทูซิมายามะเนาะแล้วก็ตรอซินะไปลงซิว่ะซินะจอดกูสั่นแล้วทูจิมาအဆင်ပြေတော့ဗောနော်တိုင်းကိုစစ်ဆေးမှုဆိုရင်အချိန်ကုန်တော့ဗောနော်ဒါဆိုရင်အချိန်ညံဆန်တော့ဗောနော်ဘယ်ကူလည်းညံဆန်တော့ဗောအဲကြောင့်ဘိုးတို့ဒီဆက်လိုက်လေတုံးပြုတ်လို့ဗောနော်ကျွန်တော်ဒီမှာတလုံးလေးချိန်လိုက်မယ်နော်ဒါသူ့ဟာဒီချက်มาตรวจเชิญแล้วมาติเนาะแล้วชื่อลีลาเนี่ยวันนาชินีโกฤทธิ์ญินอ่ะเนาะถ้าตรวจตะปุติเนี่ยญินเนี่ยเนาะเนาะตินเนนเอาตินเนปะเนญินเนี่ยตะมาวินแท้อ่ะมะเนาะตะมาวินไม่รู้ไม่เอาดีบะสินจาตรวจเป็ดอ่ะเว้ยดีบะสินจาวะเนาะเสร็จแล้วนะมีอะไรมั้ยเนาะไม่สวยมั้ยตัวพอมันเลยชื่อได้ตัวทีวีเซ็นเซอร์เล่นได้เนาะดีมาเนาะนี่ดีกว่าทีวีเซ็นเซอร์จะถ่ายละအဲ့ထည့်ပြီးစလို့တို့ဒီမော်ဒီချက်ချင်းနဲ့ဒါချက်ချင်းတင်လို့မရဘူးเนาะမဟုတ်ဒီပါဒီဂရီဒါတက်အောင်မှကြာတော့เนาะဆက်နဲ့အရင်ထိုးကြည့်မှာเนาะဆက်နဲ့ထိုးကြည့်ပြီးမှကျွန်တော်တို့ဒီမော်ဒီကိုဒါနဲ့အောင်ကြက်မှာเนาะဒါဆိုရင်ဆက်ချက်ပြီးပြီပုံမှာထိုးကြည့်မှာเนาะဖွင့်မနော်ဟုတ်ပြီအားလုံးမြင်ရအောင်ကျွန်တော်ပြပေးလိုက်မနော်ကျေချက်လေးဆောက်ပေးနော် sorry ပါပေါင်းလို့အပါရှင်ဖူဖာအတူကျော်ဝါနိုင်လဲအလုံးမင်္ဂလာပါနော်ဒီမှာတီဗီစင်ကြနော်ကျွန်တော်ပြောလို့ပုံစံတိုင်းနော်ဒါနဲ့တိမ်လို့မရဘူးနော်ကျွန်တော်တီဗီစင်ကကိုဆက်လေးမဆိုရင်ပြန်ချင်ရမှာနော်ဒီမှာဒီဂရီတက်နော်အဲတက်လို့မရဘူးနော်ဒီမှာဒီဂရီတက်နေနော်ဒါဆိုကျွန်တော်နည်းနည်းလှောက်လိုက်မှာတီဗီစင်ကဒီမှာ0ဖြစ်ပြီเนาะမစင်မတို့ရေเนาะ0မှာထားပိုင်းရမှာเนาะဟို0ဖြစ်ပြီတော့ဥဒ္ဒါဆက်ချက်ကိုင်လာမှာလို့เนาะတနေနာဆက်ချက်ကိုင်လာမှာနည်းနည်းကြည့်နေเนาะဒါတော်တော်လေးဒီမှာနတ်ထည့်တော့မှာเนาะချက်ရင်ပြီးမထည့်ရမှာเนาะဒီပြင်စားနမောရင်ဒီဂရီခေါ်လို့မရအောင်เนาะเดี๋ยวจริงเนาะครับทีวีสัญญาณมันไม่ฉิบเนาะเอาเลยดิมาดิมาบ่ล่ะดิมา
กูมันได้หมดเนาะได้หมดอ่ะลงในท่าไปเจนไม่สวยเหมือนอย่างเนาะที่มาเนาะที่มาที่มาเนาะได้หมดเนาะฟัดโทรไปเชิญนี้มาแนวเต็งอ่ะมันเนาะทีวีเซนเนอร์แล้วน้ำหอยดีว่าดีกรีต่างวันอาบน้ำใหม่มาเราดีเข้มมันเนาะเอาเป็นการตัวแนวเต็งอะไรมันเนาะนั่นแหละแต่ปุ่มใหม่มันเต็งวะเนาะนั่นเป็นเต็งลีบัสเราใหญ่ถ้าส่วนนี้เราสั้นรู้จีบมันเนาะไม่ใช่เป็นตาตีอะไรจีเนาะพนักงานทีวีเซนเซอร์นะครับทีวีเซนเซอร์นะครับตัวเราลีบัสเราเองมันเนาะเราเป็นตัวพ่อไม่ได้เต็งอะไรมันเนาะเราเล่นพี่ไปแล้วทำไมถึงอยากจีบมันเนาะเฉลี่ยหมดเนาะเอาส่วนนี้เราดีกว่าช่วยมันเนาะไปดัดแปลงไงที่พูดแล้วมาพูดแล้วสุดแล้วเนาะตุ๊กที่แจ่มเนาะเราพูดยังไงเนาะไม่ใช่มาตุ๊กเนาะทีวีเซนจ้าดีกว่าช่วยไรดัดคนนั้นเสียจ่อชีเนี่ยมั้งถ้ามาดัดทีวีเซนจ้าก้าวหนึ่งเราพูดเนาะอุตรดีกว่าช่วยไรเด้อถ้าคนนั้นเสียจ่อเนาะดีกว่าเป็นชาลังนี้ดัดตรงนั้นตรงนี้เอาไว้เนาะดัดซีดูซีดูไปดัดแต่งเพี้ยนเนาะก็ส่วนยามีมาเนาะเอาส่วนนี้เนาะดีกว่าถ้าสวยแบบมันเนาะเอาส่วนเบี้ยงปุ๋ยอะไรเนาะเอาเบี้ยงปุ๋ยอะไรเนาะแต่สิเรื่องอะไรนะแต่ไม่ส่วนยาเลยอารมณ์กับสิ่งดีมาที่มาเนาะแต่ตัวจริงเนี่ยยาเนาะปุ๋ยเนาะเอาส่วนนี้เราไล่เรื่องส่งได้หรือเปล่าเนาะอารมณ์ที่สุดยาที่มาเลย